သားရော အားလုံး သာလီစွပါ။ အစွယ်ရော ရခိုင် Princess Media က 2025 ခုနှစ် ဒီဇင်ဘာလ 6 ရက် စနေနေ့ ညစဖဲ ရဟင်ထားဝေ သတင်တိကို စတင်ထုတ်လွှင့် တင်ဆက်ပီးလွှတ်ဖို့ပြန် ဖြစ်ပါရေ။ ဒေနေ့ ညစဖဲ သတင်အစီအစဉ်တိကို အစွယ်မျိုးမြင့်နဲ့အတူ ကျွန်တော် စိန်သိန်းထွန်းက တင်ဆက်ပီးလွှတ်ဖို့စွာ ဖြစ်ပါရေ။ ဟုတ်ပါရေ။ ဒေနေ့ ညစဖဲ နားထောင်ကေရဖို့ ပြေသော သတင်တိကတော့ခါ မြောက်ဦးမှာ မြို့ရွာသာယာလှပရေးအတွက် လမ်းဧရိယာအတွင်း ကျူးကျော်ဆောက်လုပ်ထားတဲ့ အဆောက်အဦးတိကို ဖယ်ရှားပီးဖို့ အာရက္ခပြည်သူ့တော်လှန်ရေးအစိုးရက စည်းကမ်းချက် ခြောက်ချက်နဲ့ အသိပေးကြေညာချက် ထုတ်ပြန်ထားပါရေ။ သူပုန်ပရိုကဗျာစာအုပ် ရောင်းရငွေက ကိုယ်လက်အင်္ဂါ စွန့်လွှတ်လိုက်ရတဲ့ တော်လှန်ရေး ရဲဘော်ရဲဘက်ရို့အတွက် သူပုန်ပရိုတိက ထောက်ပံ့ကူညီပါရေ။ ပေါက်တောမှာ မွတ်စလင် စက်လှေသမား ခုနစ်ယောက်ကို စစ်ကော်မရှင် မတော် ဖမ်းဆီးနှိပ်စက်ပါရေ။ အကိုပေါက်သော ရဟင်နီရေ ပြေပါ သတင်တိကိုလည်း တစ်ခေါက်လောက် ပြောပြပီးပါ။ ဟုတ်ပါရေ မမျိုးမြင့်၊ ဒေကနေ့ နားထောင်ကေရဖို့ ပြေပါ သတင်တိကတော့ခါ သီရိလင်္ကာမှာ ရေကြီး မြေပြိုမှုကြောင့် သေဆုံးသူ 600 ကျော်ထိ ဟိန်းလာပါရေ။ ဒီပဲယင်းမှာ လက်ဖက်ရည်ဆိုင်တစ်ဆိုင်ကို စစ်ကော်မရှင်တပ် လေကြောင်းက ဗုံးကြဲတိုက်ခိုက်လို့ ပြည်သူ 18 ယောက် သေဆုံးလာပါရေ။ ပဲခူးတိုင်း မုန်းမြို့နယ်မှာ စစ်ကော်မရှင်တပ် လက်နက်ကြီးနဲ့ ပစ်ခတ်လို့ ပြည်သူ နှစ်ယောက် သေဆုံးတာ လေးယောက် ဒဏ်ရာရလာတဲ့ သတင်တိ ဖြစ်ပါရေ။ ယင်းသတင်တိအပြင် နောက်ဆုံး အားကစားသတင်တိကိုပါ နောက်ပိုင်းမှာ နားထောင်ကေရဖို့ ဟိန်းနီပါရေ။ မမျိုးမြင့်ဘက်က ပြေသော သတင်တိကို အရင်ဦးဆုံး ပြောပြပီးစေချင်ပါရေ။ ဟုတ်ပါရေ။ ဒေနေ့ ညစဖဲ နားထောင်ကေရဖို့ ပြေသော သတင်တိကတော့ခါ မြောက်ဦးမှာ မြို့ရွာသာယာလှပရေးအတွက် လမ်းဧရိယာအတွင်းမှာ ကျူးကျော်ဆောက်လုပ်ထားတဲ့ အဆောက်အဦးတိကို ဖယ်ရှားပီးဖို့ အာရက္ခပြည်သူ့တော်လှန်ရေးအစိုးရက စည်းကမ်းချက် ခြောက်ချက်နဲ့ အသိပေးကြေညာချက် ထုတ်ပြန်ထားပါရေ။ မြောက်ဦးမှာ မြို့ရွာသာယာလှပရေးအတွက် အများပြည်သူ လမ်းပိုင်းဧရိယာအတွင်းမှာ ကျူးကျော်ဆောက်လုပ်ထားတဲ့ အဆောက်အဦးတိကို ဖယ်ရှားပီးကေဖို့ အာရက္ခပြည်သူ့တော်လှန်ရေးအစိုးရက မိဘပြည်သူရို့အနေနဲ့ လိုက်နာရဖို့ လိုအပ်တဲ့ စည်းကမ်းချက် ခြောက်ချက်ကို အသိပေးကြေညာထားကြောင်း သိရပါရေ။ မိဘပြည်သူတိ လိုက်နာဆောင်ရွက်ရဖို့ စည်းကမ်းချက် ခြောက်ချက်ကတော့ခါ နံပါတ် 1 အချက်အရ စည်ပင်နယ်နိမိတ်တွင်၊ သာသနိကတွင်၊ ရှေးဟောင်းနယ်နိမိတ်တွင်၊ အများပြည်သူနှင့် သက်ဆိုင်ရေတွင်၊ အစိုးရစီမံပိုင်ခွင့် ဟိန်းရေမြေတိမှာ နေအိမ်၊ ဆိုင်ခန်း၊ အဆောက်အဦး ကျူးကျော်ဆောက်လုပ်ခွင့် မပြု။ နံပါတ် 2 အချက်အရ လမ်းဧရိယာအတွင်း ဆိုင်းဘုတ်တိ ကြော်ငြာထားစွာ၊ ပစ္စည်းတိ စုပုံထားစွာ၊ ခင်းကျင်းရောင်းချစွာ၊ ယာဉ်ရပ်နား ပြုပြင်စွာတိကို မပြုလုပ်ရ။ နံပါတ် 3 အချက်အရ နားလမ်းမြောင်း၊ ရေစီးကြောင်း၊ ပလက်ဖောင်းတိကို ကျော်လွန်လို့ အဆောက်အဦးတိ ဆောက်လုပ်ခစွာ၊ အဖီအယက်တိ ချစွာ၊ စျေးရောင်းချခွင့်တိ မပြုလုပ်ရ။ နံပါတ် 4 အချက်အရ ဇာအဆောက်အဦး ဖြစ်စေ သက်ဆိုင်ရာက ခွင့်ပြုချက် မဟိန်းဘဲ အသစ်ဆောက်လုပ်ခွင့်၊ တိုးချဲ့ဆောက်လုပ်ခွင့် မပြုရ။ နံပါတ် 5 အချက်အရ လမ်းပိတ်ဆို့မှု ဖြစ်စေအောင် ယာဉ်တိကို ရပ်နားထားစွာ၊ ယာဉ်ပြုပြင်စွာတိ မပြုလုပ်ရ။ နံပါတ် 6 အချက်အရ အထက်ပါ အကြောင်းအရာတိကို လိုက်နာဖို့ ပျက်ကွက်ကေ ထိရောက်တဲ့ အရေးယူဆောင်ရွက်လွတ်ပါဖို့လို့ ဖော်ပြထားပါရေ။ အာရက္ခပြည်သူရို့အနေနဲ့လည်း အာရက္ခပြည်သူ ပီသစွာ အဆိုပါ စည်းကမ်းချက်တိကို ပူးပေါင်းလိုက်နာကေဖို့ အာရက္ခပြည်သူ့တော်လှန်ရေးအစိုးရက တိုက်တွန်းထားပါရေ။ အာရက္ခပြည်သူ့တော်လှန်ရေးအစိုးရက ဒေခုပိုင် ဆောင်ရွက်လာစွာရေ အများပြည်သူပိုင်ဆိုင်ရေ လမ်းဧရိယာကို ကျူးကျော်ဆောက်လုပ်ထားရေ နေအိမ်၊ ဆိုင်ခန်း၊ အရပ်အစွန်းတိက လမ်းဧရိယာထက် ကျော်ပြီးကေ ဆောက်လုပ်ထားကေရေအတွက် လမ်းသွားလမ်းလာတိ ယာဉ်အန္တရာယ် မဖြစ်စေဖို့၊ ယာဉ်လမ်းကြောင်း ပိတ်ဆို့စွာတိ မဖြစ်ပွားစေဖို့ ရည်ရွယ်ပြီးကေ လုပ်ဆောင်နီစွာ ဖြစ်တယ်လို့ သိရပါရေ။ ဆက်လက်ပြီးကေ သူပုန်ပရိုကဗျာစာအုပ် ရောင်းရငွေက ကိုယ်လက်အင်္ဂါ စွန့်လွှတ်လိုက်ရတဲ့ တော်လှန်ရေးရဲဘော်ရို့အတွက် သူပုန်ပရိုတိက ထောက်ပံ့ကူညီပါရေ။ ကိုယ်လက်အင်္ဂါ စွန့်လွှတ်လိုက်ရတဲ့ တော်လှန်ရေးရဲဘော် တစ်ယောက်ချင်းစီကို သူပုန်ပရိုတိက သူပုန်ပရိုစာအုပ် ရောင်းရငွေက ထောက်ပံ့ကူညီမှု ပေးအပ်လွတ်ရေလို့ သူပုန်ပရိုတိက ကနေ့ ဒီဇင်ဘာ 6 ရက်နေ့မှာ ဖော်ပြထားပါရေ။ ဖော်ပြချက်အတွင်းမှာ ကိုယ်လက်အင်္ဂါ စွန့်လွှတ်လိုက်ရတဲ့ ရဲဘော်တစ်ယောက်ချင်းစီအတွက် သူပုန်ပရို အထူးထုတ်စာအုပ်တစ်အုပ်၊ လွယ်အိတ်တစ်လုံးနဲ့အတူ ငွေကျပ် 1 သိန်းစီပါ စာအိတ်တစ်အိတ်ရို့ကို ပံ့ပိုးကူညီခပါရေလို့ ဖော်ပြထားစွာပါ။ ယင်းသူပုန်ပရို အထူးထုတ်စာအုပ်တစ်အုပ်၊ လွယ်အိတ်တစ်လုံးနဲ့အတူ ငွေကျပ် 1 သိန်းစီပါရေ စာအိတ်တစ်အိတ်ချင်းစီကို BRAM က ကောင်းမွန်စွာ လက်ခံရဟိန်းစွာကို ကြားသိရစွာကြောင့် သူပုန်ပရိုက များစွာ ဝမ်းမြောက်ရရေလို့ ဖော်ပြထားပါရေ။ ကဗျာစုစည်းမှု ဖြစ်တဲ့ သူပုန်ပရိုစာအုပ်ကို ထုတ်ဝေကတည်းကပင် ၎င်းစာအုပ် ရောင်းရငွေထဲက ရာခိုင်နှုန်းအချို့ကို နွေဦးတော်လှန်ရေးကာလအတွင်းမှာ ကိုယ်လက်အင်္ဂါ ဆုံးရှုံးခရရေ ရဲဘော်ရို့အပေါ်သို့ ပံ့ပိုးကူညီဖို့အတွက် ရည်ရွယ်ထားရေလို့ ထုတ်ပြန်ကြေညာခပါရေ။ သူပုန်ပရိုစာအုပ်မှာလည်း နွေဦးတော်လှန်ရေးရဲဘော်ရို့အတွက် ခွန်အားပီးရေ ကဗျာရို့ကို ထည့်သွင်းရေးဖွဲ့ထားစွာ ဖြစ်ပါရေ။ အရာတစ်ပုဒ်ကတော့ခါ ပေါက်တောမှာ မွတ်စလင် စက်လှေသမား ခုနစ်ယောက်ကို စစ်ကော်မရှင် မတော် ဖမ်းဆီးနှိပ်စက်ပါရေ။ ပေါက်တောမြို့နယ်မှာ နိုဝင်ဘာ 28 ရက်နေ့က အနောက်ရဲ IDP ဒုက္ခသည်စခန်းသို့ စားသောက်ကုန်ပစ္စည်းတိနဲ့ ဘိလပ်မြေအိတ်တိ တင်ဆောင်လာရေ မွတ်စလင် စက်လှေသမား ခုနစ်ယောက်ကို အကြမ်းဖက်စစ်ကော်မရှင်ရီတဲက အတင်းအဓမ္မဖမ်းဆီးပနာ မတရောညှဉ်းပန်းနှိပ်စက်မှု ပြုလုပ်ခရယ်လို့ ဒေသခံရို့က ပြောပါရေ။ ဖမ်းဆီးနှိပ်စက်ခံရရေ မွတ်စလင် ခုနစ်ယောက်ကတော့ခါ ပေါက်တောမြို့နယ် IDP ဒုက္ခသည်စခန်းက ဦးရိုဘီအာလွမ်၊ ဦးရှိုဘိုရှိုရီ၊ ဦးဟာမိတ်၊ ဦးဘိုရီယာ၊ စက်လှေသမား ဦးတာဘေဆာမောက်၊ စက်လှေသမား ဦးမူဟာမက်ယာစင်နဲ့ ဦးမာဇီမီလာဇူဟာမန်ရို့ ဖြစ်ကေပါရေ။ သူရို့ခုနစ်ယောက်စွာ နိုဝင်ဘာ 28 ရက်နေ့ နင်းခ 2 နာရီလောက်က စက်လှေတစ်စီးနဲ့ အနောက်ရေး IDP ဒုက္ခသည်စခန်းသို့ စောဆီ၊ ဘိလပ်မြေအိတ်နဲ့ အိုးခွက်၊ လုံးပွဲတိကို တင်ဆောင်လာခြင်း ပါစတာဖြစ်တဲ့ အရောက်မှာ စစ်ကော်မရှင်နေဗီတစ်စီးနဲ့ ထိပ်တိုက်တွေ့လို့ သူရို့ကို ဖမ်းဆီးလိုက်ရယ်လို့ ဒေသခံရို့က ပြောပါရေ။ ယင်းနောက် သူရို့ခုနစ်ယောက်ကို စစ်ကော်မရှင်တပ်ဖွဲ့ဝင်တိက နေဗီထဲသို့ ဆွဲခေါ်လာပနာ မျက်နှာကို ပါဝါနဲ့ ရှင်းပြီးကေ မတရောအကြမ်းဖက်နှိပ်စက်ခပိုင် သံတုတ်တိနဲ့လည်း ရိုက်နှက်နှိပ်စက်ခရယ်လို့ သိရပါရေ။ ယင်းနောက် သူရို့မှာ ပါလာရေ 5 လီတာဟင်းရည် စောဆီဘူး 300 နဲ့ တခြားလူသုံးကုန်ပစ္စည်းတိကို အတင်းအဓမ္မ ယူထားလိုက်ပြီးကေ ဒီဇင်ဘာ 1 ရက်နေ့မှာ ပြန်လွှတ်ပေးလိုက်တယ်လို့ သိရပါရေ။ အကြမ်းဖက်ဖက်စစ်ကော်မရှင်တပ်ရေ စစ်တွေ၊ ကျောက်ဖြူ၊ သံတွဲ၊ ဂွနဲ့ မာန်အောင် စရေ ပင်လယ်ပြင်တိအတွင်းမှာ ဝမ်းရေးအတွက် တနေ့တစ်ဘိန်း ငါးဖမ်းကတ်တွေ ငါးဖမ်းသမားရို့အပြင် တခြားကုန်ပစ္စည်းတိ တင်ဆောင်နေရေ ဒေသခံပြည်သူရို့ကို ဒေကူပိုင် မတရောဖမ်းဆီးနှိပ်စက်စွာအပြင် နေဗီထဲကနေပြီးကေ လက်နက်ရှည်တိနဲ့လည်း ပစ်ခတ်တိုက်ခိုက်လို့ ဟိန်းရယ်လို့ သိရပါရေ။ ကောင်းပါဗျာ မမျိုးမရဲ။ ယခုတစ်ခါ ကျွန်တော်တို့ ပြင်ပသတင်းတိဘက်ကို အလှည့်ပေးခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ သီရိလင်္ကာနိုင်ငံမှာ ရက်ကရီမြေပြိုမှုကြောင့် သေဆုံးသူ 600 ကျော်ထိ ဟိန်းလာရေ သတင်းနဲ့ စချင်ပါရေ။ သီရိလင်္ကာနိုင်ငံမှာ နိုဝင်ဘာ 29 ရက်နေ့က စတင်ခရယ် ဒိုင်ဝါဆိုင်ကလုန်းမုန်တိုင်းကြောင့် နိုင်ငံအတွင်း ဆိုးဆိုးဝါးဝါး ရက်ကရီမြေပြိုမှုတိ ဖြစ်ပေါ်ခပနာ သေဆုံးသူ 607 ယောက်ထိ ဟိန်းလာကြောင်း သီရိလင်္ကာ သဘာဝဘေးအန္တရာယ်ဆိုင်ရာ စီမံခန့်ခွဲမှုဗဟိုဌာန DMC က ဒီဇင်ဘာ 5 ရက်နေ့မှာ သတင်းထုတ်ပြန်လိုက်ပါရေ။ DMC နောက်ဆုံးဖော်ပြချက်အရ နိုင်ငံတစ်ဝန်း ပျောက်ဆုံးနေသူ 214 ယောက် ဟိန်းနေပြီး အိမ်ခြေပေါင်း 70000 နီးပါး ပျက်စီးခရပနာ ရေဘေးသင့်ပြည်သူ 2 သန်းကျော် ဟိန်းကြောင်း သိရပါရေ။ လက်ရှိမှာလည်း အရှေ့မြောက်မုတ်သုံလေ ဆက်တိုက်အားကောင်းနေပြီး ဒီဇင်ဘာ 9 ရက်နေ့ကနေ 11 ရက်နေ့အတွင်း မိုးရွာသွန်းနှုန်း တိုးလာဖို့လို့ မိုးလေဝသဌာနက သတင်းထုတ်ပြန်ထားစွာပါ။ သီရိလင်္ကာသမိုင်းတစ်လျှောက်မှာ ဒေကူသဘာဝဘေးစွာ အကြမ်းတမ်းအဆိုးဝါးဆုံးဖြစ်ပနာ စစ်တပ်က တပ်ဖွဲ့ဝင် ထောင်ပေါင်းများစွာကို ရေဘေးသင့်ဒေသ ပြန်လည်ပြုပြင်ရာမှာ ကူညီဆောင်ရွက်ဖို့ ဖြန့်ကျက်ချထားရကြောင်း သီရိလင်္ကာသမ္မတက ပြောဆိုထားသင့်စွာ ဖြစ်ပါရေ။ ဆက်လက်ပြီးကေ ဒီပဲယင်းမှာ လက်ဖက်ရည်ဆိုင်တစ်ဆိုင်ကို စစ်ကော်မရှင်တပ် ဗုံးကြဲလို့ ပြည်သူ 18 ယောက် သေဆုံးလာရေ သတင်းကို ပြောပြပေးချင်ပါရေ။ မြန်မာပြည် စစ်ကိုင်းတိုင်း ဒီပဲယင်းမြို့နယ် မရကန်ရွာကို ဒီဇင်ဘာ 5 ရက်နေ့ ညပိုင်းမှာ အကြမ်းဖက်စစ်ကော်မရှင်တပ်က လေကြောင်းကနေ ဗုံးချတိုက်ခိုက်ခရယ်အတွက် လက်ဖက်ရည်ဆိုင်ထဲ ဘောလုံးပွဲ စုကြည့်နေရေ ပြည်သူ 18 ယောက် ပွဲချင်းပြီး သေဆုံးခကြောင်း ဒီပဲယင်းမြို့နယ် ပြည်သူ့အုပ်ချုပ်ရေးအဖွဲ့က ထုတ်ပြန်ပါရေ။ ဒီဇင်ဘာ 5 ရက်နေ့ ညစာ 8 နာရီ 1 မိနစ်မှာ ဒီပဲယင်းမြို့နယ် အရီခရင် မရကန်ရွာကို အကြမ်းဖက်စစ်ကော်မရှင်က ဂျက်ဖိုက်တာနဲ့ အကြောင်းမဲ့ လာရောက်ဗုံးကြဲတိုက်ခိုက်မှုကြောင့် ပြည်သူပိုင် 18 ယောက် ပွဲချင်းပြီး သေဆုံးပြီး အများအပြား ထိခိုက်ဒဏ်ရာရခရယ်လို့ ဖော်ပြထားပါရေ။ သေဆုံးရေလူတိအထဲမှာ အသက် 5 နှစ်အောက် အရှေ့ နှစ်ယောက်နဲ့ အမျိုးသမီးတိလည်း ပါဝင်ကြောင်း သိရပါရေ။ လေကြောင်းအတိုက်မခံရခင် လက်ဖက်ရည်ဆိုင်မှာ လူ 40 လောက် ဟိန်းနေခပြီး ဘောလုံးပွဲပြီးရှင် တချို့ပြန်လာခရယ်အတွက် သေဆုံးခရယ်လူ အေကူလောက်ရာ ဟိန်းခစွာ ဖြစ်တယ်လို့ ဒေသခံတိက ပြောဆိုထားသင့်ပါရေ။ လက်ရှိအချိန်မှာတော့ သေဆုံးခရယ် ရုပ်အလောင်း 18 လောင်းအပြင် အလောင်းများပဲ ခန္ဓာကိုယ်တစ်စစီ ဖြစ်လာရေလူတိလည်း ဟိန်းနေပြီး အသက်အန္တရာယ် စိုးရိမ်ရရေ ထိခိုက်ဒဏ်ရာရသူတိ ဟိန်းနေရယ်အတွက် သေဆုံးရေအရေအတွက် ထပ်တိုးလာနိုင်ကြောင်း သိဟိန်းရပါရေ။ နောက်ဆုံးတစ်ပုဒ်အနေနဲ့ စစ်ကိုင်း မုန်းမြို့နယ်ကို စစ်ကော်မရှင်တပ် လက်နက်ကြီးနဲ့ ပစ်ခတ်လို့ ပြည်သူ နှစ်ယောက် သေဆုံးပနာ လေးယောက် ဒဏ်ရာရလာရေ သတင်းပါ။ ပဲခူးတိုင်း မုန်းမြို့နယ်ကို အကြမ်းဖက်စစ်ကော်မရှင်တပ်က လက်နက်ကြီးနဲ့ ပစ်ခတ်တိုက်ခိုက်မှုကြောင့် ပြည်သူ နှစ်ယောက် သေဆုံးခပြီး လေးယောက် ဒဏ်ရာရလာကြောင်း ကရင်အမျိုးသားအစည်းအရုံး KNU က ဒီဇင်ဘာ 6 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်အတွင်း 2025 ခုနှစ် ဒီဇင်ဘာ 3 ရက်နေ့မှာ ခလေးလွီထူခရိုင် မုန်းမြို့နယ် ညောင်ပင်သာရွာကို အကြမ်းဖက်စစ်ကော်မရှင်တပ်က ထန်တပန်မြို့နယ်ဟိ ခလရ 703 တပ်ရင်းက 120 မမ သုံးလုံး ပစ်ခတ်တိုက်ခိုက်ခစွာမှာ ရွာထဲမှာ ကျရောက်ပေါက်ကွဲခပြီး ဦးသူရိန်စိုး အသက် 33 နှစ်၊ ဦးတိုးကြီး အသက် 70 နှစ်ရို့ ထိမှန်သေဆုံးပနာ ဒေါ်ခိုင်သဇင် အသက် 42 နှစ်၊ ဒေါ်ကလေး အသက် 65 နှစ်၊ မောင်ဟိန်းသူရအောင် အသက် 16 နှစ်၊ ဒေါ်သင်းသင်း အသက် 59 နှစ်ရို့မှာလည်း ထိခိုက်ဒဏ်ရာရခကြောင်း ဖော်ပြထားစွာပါ။ ယင်းနန့်တူ နိုဝင်ဘာ 29 ရက်နေ့ကလည်း အကြမ်းဖက်စစ်ကော်မရှင်တပ်က တောင်ငူမြို့က ပါရာမိုတာနဲ့ လာရောက်ပစ်ခတ်ခရယ်အတွက် မိုင်းပျဉ်းမြို့နယ် တမူးရွာဟောင်းသို့ 120 မမ နှစ်လုံး ကျရောက်ပေါက်ကွဲပနာ နော်တူကလာ အသက် 70 နှစ်စွာ ထိခိုက်ဒဏ်ရာရခပါသင့်ရေ။ ယင်းအပြင် အကြမ်းဖက်စစ်ကော်မရှင်စွာ ဒေကူအချိန်မှာ နတ်သံကွင်း ကျောက်ကြီး ကားလမ်းမကြီးကို ရယူဖို့အတွက် အင်အားသုံး စစ်ကြောင်းထိုးလို့ ဟိန်းနင်ပြီး လက်နက်ကြီး၊ ဒရုန်း၊ ပါရာမိုတာတိနန့် နင်းစိုင်ပစ်ခတ်လို့ ဟိန်းနင်ရေအတွက် အပြစ်မဲ့ပြည်သူရို့မှာလည်း စိုးရိမ်ကြောက်ရွံ့မှုများစွာနန့် အလုပ်လုပ်ပနာ စားသောက်နေထိုင်ကြရကြောင်း ထုတ်ပြန်ချက်မှာ ဖော်ပြပါဟိန်းပါရေ။ ဟုတ်ပါရေ။ အခုတစ်ခါမှာလည်း အားကစားသတင်းတိဖက်ကို အလှည့်ပီးကေ့ပါမယ်။ ပထမဆုံးအကြိမ် FIFA ငြိမ်းချမ်းရေးဆုကို သမ္မတ ဒေါ်နယ်ထရမ့် ရဟိန်းပါရေ။ ကမ္ဘာ့ဘောလုံးအဖွဲ့ချုပ် FIFA က အသစ်စတင်ချီးမြှင့်ရေ ပထမဆုံး FIFA ငြိမ်းချမ်းရေးဆုကို အမေရိကန်သမ္မတ ဒေါ်နယ်ထရမ့် ဆွတ်ခူးရဟိန်းခါရေလို့ သိရပါရေ။ ဒေဆုကို ဒီဇင်ဘာ 5 ရက်နေ့က အမေရိကန်နိုင်ငံ ဝါရှင်တန် DC မြို့ဟိန်း ကနေဒီစင်တာမှာ ကျင်းပခါရေ 2026 ကမ္ဘာ့ဖလားပြိုင်ပွဲ၏ အုပ်စုအဆင့် မဲခွဲပွဲအခမ်းအနားမှာ FIFA ဥက္ကဋ္ဌ Gianni Infantino ကိုယ်တိုင် သမ္မတ ဒေါ်နယ်ထရမ့်ကို ဆုတံဆိပ်နန့် ဆုဖလားကို ပီးအပ်ချီးမြှင့်ခါစွာ ဖြစ်ပါရေ။ FIFA ငြိမ်းချမ်းရေးဆုကို ချီးမြှင့်ခြင်း၏ ရည်ရွယ်ချက်မှာ အနာဂတ်မျိုးဆက်သစ်တိအတွက် ကမ္ဘာ့ငြိမ်းချမ်းရေးကို ကြိုးစားလုပ်ဆောင်ပီးရေ လူပုဂ္ဂိုလ်တိကို အသိအမှတ်ဂုဏ်ပြုစွာ ဖြစ်တေလို့ FIFA ဥက္ကဋ္ဌ Infantino က ပြောကြားခါပါရေ။ သမ္မတ ဒေါ်နယ်ထရမ့်က ဆုလက်ခံရယူပြီးနောက်မှာ သူ၏ဘဝမှာ အကြီးမားဆုံး ဂုဏ်ထူးဆောင်ဆုတိထဲက တစ်ခုဖြစ်တေလို့ ပြောကြားခါပြီးကေ ကမ္ဘာကြီးစွာ အရင်ကထက် ပိုလုံခြုံရေ နေရာဖြစ်လာယာလို့လည်း ထည့်သွင်းပြောကြားခါပါရေ။ အစဉ်အလာအရ အားကစားကိုယှာ အဓိကထားရေ FIFA အဖွဲ့ချုပ်က ငြိမ်းချမ်းရေးဆုကို စတင်ချီးမြှင့်မှုနန့် နိုင်ငံခေါင်းဆောင်တစ်ယောက်ကို ပထမဆုံးအကြိမ် ဆုပီးခါစွာကြောင့် FIFA ၏ နိုင်ငံရေး ကြားဝင်မှုအပေါ် ဝေဖန်မှုတိလည်း ဟိန်းခါပါရေ။ ယင်းအပြင် FIFA ငြိမ်းချမ်းရေးဆုအတွက် ရွေးချယ်ရေးလုပ်ငန်းစဉ်တိကို ရေးဆွဲခါရေ လူမှုရေးဆိုင်ရာ တာဝန်ယူမှုကော်မတီမှာ မြန်မာစီးပွားရေးလုပ်ငန်းရှင် ဦးဇော်ဇော်က ဥက္ကဋ္ဌအဖြစ် ဆက်လက်တာဝန်ယူသွားဖို့ ဟိန်းတေလို့ ပီတေသတင်းတိက ဖော်ပြပါရေ။ ဟုတ်ပါရေ မမျိုးမြတ်။ အခုတစ်ခါ ကျွန်တော်က 2026 ကမ္ဘာ့ဖလားပြိုင်ပွဲအတွက် FIFA က မဲခွဲလိုက်တဲ့သတင်းကို ပြောပြပီးချင်ပါရေ။ လာဖို့ 2026 ကမ္ဘာ့ဖလားပြိုင်ပွဲ ပွဲစဉ်တိအတွက် ကမ္ဘာ့ဘောလုံးအဖွဲ့ချုပ် FIFA က ဒီဇင်ဘာ 5 ရက်နေ့ ညအချိန် အမေရိကန်နိုင်ငံမှာ မဲခွဲကျင်းပပြုလုပ်ခါကြောင်း သိရပါရေ။ အသင်းပေါင်း 48 သင်းနန့် ပထမဦးဆုံးအကြိမ် ယှဉ်ပြိုင်လာဖို့ 2026 ကမ္ဘာ့ဖလားပြိုင်ပွဲ မဲခွဲပွဲကို အရင်ကျင်းပရေထက် အုပ်စုတစ်အုပ်စုမှာ အသင်းလေးသင်းနန့် မဲခွဲခါစွာ ဖြစ်ပါရေ။ မဲခွဲမှုအရ အုပ်စု A မှာ အိမ်ရှင် မက္ကဆီကို၊ တောင်ကိုရီးယား၊ တောင်အာဖရိကနန့် ပလေးအော့ဖ်ပွဲစဉ်က အနိုင်ရလာဖို့ အသင်းတစ်သင်းရို့ တွေ့ဆုံနေကြပါရေ။ အုပ်စု B မှာ အိမ်ရှင် ကနေဒါ၊ ကာတာ၊ ဆွစ်ဇာလန်၊ ပလေးအော့ဖ်အနိုင်ရရေ အသင်းတစ်သင်း၊ အုပ်စု C မှာ ဘရာဇီး၊ ဟေတီ၊ မော်ရိုကို၊ စကော့တလန်၊ အုပ်စု D မှာ အိမ်ရှင် အမေရိကန်၊ ဩစတြေးလျ၊ ပါရာဂွေး၊ ပလေးအော့ဖ်အနိုင်ရရေ အသင်းတစ်သင်း၊ အုပ်စု E မှာ အီကွေဒေါ၊ ဂျာမနီ၊ အိုင်ဗရီကိုစ်၊ ကူရာကာအို၊ အုပ်စု F မှာတော့ ဂျပန်၊ နယ်သာလန်၊ တူနီးရှား၊ ပလေးအော့ဖ်အနိုင်ရရေ အသင်းတစ်သင်းရို့ ဖြစ်ကြပါရေ။ ယင်းနန့်တူ အုပ်စု G မှာ ဘယ်လ်ဂျီယံ၊ အီဂျစ်၊ အိုင်ယာလန်၊ နယူးဇီလန်၊ အုပ်စု H မှာ စပိန်၊ ဥရုဂွေး၊ ဆော်ဒီအာရေဗီးယား၊ ကပ်ဗာတီရို့ တွေ့ဆုံနေပြီးကေ အုပ်စု I မှာ ပြင်သစ်၊ နော်ဝေး၊ ဆီနီဂေါ၊ ပလေးအော့ဖ်က အနိုင်ရရေ အသင်းတစ်သင်း၊ အုပ်စု J မှာ လက်ရှိချန်ပီယံ အာဂျင်တီးနား၊ ဂျော်ဒန်၊ အိုက်စ်လန်၊ နိုင်ဂျီးရီးယား၊ အုပ်စု K မှာ ကိုလံဘီယာ၊ ပေါ်တူဂီ၊ ဥဇဘက်ကစ္စတန်၊ ပလေးအော့ဖ်ပွဲစဉ်က အနိုင်ရရေ အသင်းတစ်သင်း၊ အုပ်စု L မှာတော့ ခရိုအေးရှား၊ အင်္ဂလန်၊ ဂါနာ၊ ပနားမားအသင်းရို့ တွေ့ဆုံနေကြစွာ ဖြစ်ပါရေ။ လာဖို့ 2026 ကမ္ဘာ့ဖလားပြိုင်ပွဲကို ဇွန်လ 11 ရက်နေ့ကနေ ဇူလိုင်လ 16 ရက်နေ့ထိ အမေရိကန်၊ ကနေဒါ၊ မက္ကဆီကို သုံးနိုင်ငံက ပူးတွဲအိမ်ရှင်အဖြစ် လက်ခံကျင်းပလာဖို့ ဖြစ်ကြောင်း သိရှိရပါရေ။ ဟုတ်ပါရေ။ နောက်ဆုံးတစ်ပုဒ်အနေနန့် အကပ်ကို နည်းပြသစ်အဖြစ် ဆောက်သန်တန် ခန့်အပ်ပါရေ။ ပရီးမီးယားလိဂ် တန်းဆင်း ချန်ပီယံရှစ်ကလပ် ဆောက်သန်တန်အသင်းစွာ လက်ရှိယာယီနည်းပြအကပ်ကို 2027 ခုနှစ်အထိ နည်းပြချုပ်အဖြစ် ခန့်အပ်လိုက်တေလို့ ဒီနေ့ ဒီဇင်ဘာ 6 ရက်နေ့ အသင်း၏ ဝက်ဘ်ဆိုက်မှာ ဖော်ပြပါရေ။ ဆောက်သန်တန်အသင်းအနေနန့် လက်ရှိယာယီနည်းပြ တွမ်ဒါအကပ်ကို 2027 ခုနှစ်အထိ 2 နှစ်စာချုပ် ချုပ်ဆိုပနာ အမြဲတမ်းနည်းပြချုပ်အဖြစ် ခန့်အပ်လိုက်စွာပါ။ အသင်းကို ကိုယ်စားပြုခွင့်ရစွာက ဂုဏ်ယူစရာပါ။ လက်ရှိမှာ ကျွန်တော်တို့ အစကောင်းခါပါရေ။ ကျန်စွာတိကို ဆက်လုပ်ဖို့က ကျွန်တော့်အပေါ် မူတည်ပြီးကေ အစွမ်းကုန် ကြိုးစားသွားပါဖို့။ နောက်ဆုံးမှာ ဇာပိုင်ပုံစံဖြစ်ဖြစ် တန်းတက် ကစားဖို့ ရည်မှန်းချက်ထားဖို့ မတွက်မဆုတ်ပါ။ အမှတ်တိအတွက် ကြိုးစားသွားပါဖို့လို့ အကပ်က ဆိုပါရေ။ ကုန်ခါရေ နိုဝင်ဘာလက နည်းပြ ဝေါ်စတေးနေရာမှာ ယာယီနည်းပြအဖြစ် တာဝန်ယူခါရေ အသက် 32 နှစ်အရွယ် အကပ်အနေနန့် လက်ရှိအသင်းကို ငါးပွဲ ကန်တွေ့ခါစွာမှာ လေးပွဲ အနိုင်ရရှိအောင် စွမ်းဆောင်ထားနိုင်စွာပါ။ နည်းပြအကပ် တာဝန်ယူထားရေ ဆောက်သန်တန်အနေနန့် လက်ရှိ ချန်ပီယံရှစ်ပွဲစဉ် 18 ပွဲအပြီး ရမှတ် 24 မှတ်နန့် အမှတ်ပေးဇယား အဆင့် 14 နေရာမှာ ရပ်တည်နေရေလို့ သိရပါရေ။ ဟုတ်ပါရေ။ ဒီကနေ့ညစွာဖက် သတင်းအစီအစဉ်တိကတော့ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပီးခါခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပီးနေရေ သတင်းအစီအစဉ်တိကို နေ့စဉ် မိုးတဖက် 7 နာရီနန့် ညစွာဖက် 7 နာရီရို့မှာ Facebook၊ YouTube နှင့် Telegram Channel အပြင် website မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲမနာ ဝင်ရောက်ဖတ်ရှု နားထောင်နိုင်ပါသေးရေ။ အာရက္ခပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့၊ ကျန်းမာရွှင်လန်း စိတ်ဘဝတိ အေးချမ်းပြီးကေ သာယာလှပရေ အာရက္ခနိုင်ငံတော်ကြီးကို အရောက်ဆုံး ပိုင်ဆိုင်နိုင်ကြပါစေကြောင်း အကျွန်တော် Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ စောင့်မျှော်အားပေး နားထောင်ပေးခဲ့ကြတဲ့အတွက်လည်း ကျေးဇူးအများကြီးတင်ပါတယ်။